ປຽງນາງສົມໂພດພະເຈົ້າໃຫຍ່ອົງດຳ. ຍາດໂຍມໃນທ່ານກໍຕັ້ງຈິດຕັ້ງໃຈມາ ມາແຕ່ໃກ້ແຕ່ໄກ ໂອ້ ຕັ້ງໃຈມາແຕ່ບ້ານ. ບາງຄົນກໍ ໂອ້ ມາແຕ່ນະຄອນສີທຳມະລາດພຸ້ນເນາະ 1,000-2,000 ກິໂລ ແມ່ລະອອງ ແມ່ສຸມາ ແມ່ພາ ແມ່ໃຫຍ່ພານີ້ເກັ່ງເນາະ ມາເອງເລີຍເນາະ. ໂອ້ຍ ສຸດຍອດ ຂ້ອຍຍອມໃຈເຈົ້າອີ່ຫຼີ. ລູກສາວໃຫ້ມາບໍ່? ບໍ່ໃຫ້ມາ. ລູກສາວໃຫ້ມາ ແຕ່ລູກສາວໄມ່ໄດ້ມາດ້ວຍ. ມື້ນີ້ຖືວ່າເປັນບຸນເປັນກຸສົນ ເພາະວ່າຫຍັງ? ຍາດໂຍມໃນທາງກໍໄດ້ມາຮ່ວມກັນ ບໍ່ໄດ້ປະບໍ່ໄດ້ຖິ້ມພໍ່ແມ່ຄູບາອາຈານລູກພະ ບໍ່ໄດ້ປະລູກພະລູກເຈົ້າ ຢູ່ໃກ້ຢູ່ໄກສ່ຳໃດກໍມາ. ເອົາ ຍາດໂຍມຂະຫຍັບຂຶ້ນມາເດີ ຂະຫຍັບຂຶ້ນມາ ຫຍັບຂຶ້ນມາ ຫຍັບຂຶ້ນມາ ໃຫ້ມັນໄດ້ ເວລາຄູບາອາຈານເພິ່ນອັນນັ້ນ ດ້ານຫຼັງຫຍັບຂຶ້ນມາອີກ ດ້ານຫຼັງ ໜຶ່ງ ສອງ ສາມ ດ້ານຫຼັງຫຍັບຂຶ້ນມາ ແມ່ໃຫຍ່ ສະຍາຕິທຳ ມາສວດມົນພາວະນາ ມາແຕ່ຂອນແກ່ນ ຂອນແກ່ນເນາະ ກຳລັງພຽນເນາະ ມາກັນກີ່ຄົນນະ? ຮະ? ໂອ້ ມາຫຼາຍຢູ່ເດ້ເນາະ ຍົກມືຂຶ້ນພຸ້ນເນາະ. ເອົາ ຄູກໍຍັງໄປເຫັນຢູ່ເນາະ ຄູເນາະ. ໂອ້ ຄູກໍຍັງໄປນຳເຫັນຢູ່ເນາະ. ເບິ່ງເດີ ເອົາ ໄປທຳຄວາມສະອາດ ມື້ນີ້ນະ ມື້ບໍ່ແຕ່ງໜ້ານະ ສູ່ເຈົ້າເບິ່ງເອົາ. ແມ່ນຢູ່ບໍ່ ມື້ອື່ນນີ້ຈະຫຼົງໃດ ພรุ่ງນີ້ຍັງຈຳໄມ່ໄດ້ ຄົນໄຫນກຳນັນ ຄົນໄຫນມານະ ເພາະວ່າອະໄລ ແຕ່ງຕົວ ໂອ້ໂຫ ສວຍໆ ວັນນັ້ນນະ ພະອາຈານຖາມວ່າ ເອະ ຄະນະອັນນັ້ນນະ ຢູ່ໃສເບິດ ພຸ້ນນະ ໂອ້ ທາຄຳແປ້ງຍິ່ງກວ່າໃຊ້ແອັບ ສວຍ ສວຍດ້ວຍບຸນ ສວຍດ້ວຍກຸສົນ ສວຍດ້ວຍບາລະມີ ເນຍ ມາຈາກໂຄລາດ ແມ່ພານັ່ງຢູ່ໃນ ຮະ ແມ່ພາຢູ່ໃນ ໂອ້ ບຸນເປັນບຸນຫຼາຍ ແມ່ຊີບັງຢູ່ ແມ່ລະອໍ ແມ່ສຸມາມາ ແລ້ວກໍຄະນະສາຍບຸນຈາກອຸດອນ ຜອ ສາຄອນ ໄດ້ຂ່າວວ່າຊຸດໜຶ່ງມາຮອດແລ້ວ ມາຮອດປຶບ ຫຼົງທາງກັບໄປດ້ານອີກ ເປັນແຕ່ອີ່ຫຼີຕົນ ຊຸມເບີມອນນະ ເບິ່ງຜູ້ໃດຫຼົງທາງ ຜູ້ໃດບໍ່ຫຼົງທາງ ຫຼົງທາງ ໂອ້ ຂີ່ວົນກັບໄປການອີກແລ້ວ ໄມ່ໃຊ່ ເອົາ ເພິ່ນເອົາລົດມາເອງ ສອງຜົວເມຍ ຜູ້ໃດສອງຜົວເມຍ ພອນພາລວຍກໍມາໄດ໋ ໂອ້ຍ ພອນພາລວຍ ເອົາເບິ່ງດູ ຊ້າງພະຍານາກ ພໍ່ໃຫຍ່ຕ້ອຍກໍມາໄດ໋ ແຕ່ເບິ່ງເດີ ມື້ອື່ນນີ້ ຂ້ອຍຊິລໍຟັງຂ່າວດີເສດຖີເງິນລ້ານມື້ອື່ນນີ້ ເຈົ້າແມ່ມາເອງໄດ໋ ແມ່ອອກນີ້ ເຈົ້າແມ່ ໄປສ້າງພະຍານາກ ສ້າງໄປສ້າງມາຍັງບໍ່ທັນແລ້ວສັກເທື່ອ ບັດນີ້ນະຊິແລ້ວ ແລ້ວມັນແລ້ວ ສາທຸ ເຮົາຢ່າໄປໃກ້ນັ້ນລະແມ່ເອີຍ ໂອ້ ນະ ມື້ນີ້ກໍສະບາຍ ສະບາຍ ໂອ້ ຄະນະສາຍບຸນເຮົາກໍຢູ່ເບິດມື້ເນາະ ແມ່ໃຫຍ່ໄຊເດ ມາເຝົ້າຢູ່ວັດ ຍັງເຫຼືອແຕ່ບວດຊີນະຕອນນີ້ ແມ່ໃຫຍ່ຄຳພວງ ແມ່ເດືອນ ແມ່ກາດເມືອແລ້ວເນາະ ເຈົ້າຂອງແມ່ກາດເນາະ ແມ່ກາດ ໂອ້ ມື້ອື່ນເສັດຮຽບຮ້ອຍເດີ ຊຸມແມ່ໃຫຍ່ຊິມາຟ້ອນແລ້ວນະ ເສັດຮຽບຮ້ອຍ ສວດມົນເສັດຮຽບຮ້ອຍ ຢ່າຟ້າວນອນໃດ ໄປຈັບກ້ອນຟ້ອນນຳກັນ ເພາະວ່າຫຍັງ ຢາກໃຫ້ພໍ່ປູ່ແມ່ຍ່າຈື່ໜ້າໄດ້ວ່າ ຊຸມນີ້ລະ ເບິ່ງດູຊິ ພໍ່ປະທານລາງວັນທີໜຶ່ງໃຫ້ກໍຊິໃຫ້ເນາະ ພໍ່ ເຮົາໄປຈັດໂຕະຈັດຕັ່ງຈັດດອກໄມ້ນຳກັນເນາະ ຢ່າບອກວ່າ ໂອ້ຍ ອາຈານ ໂຍມນີ້ນັ່ງລົດມາໄກເມື່ອຍແລ້ວ ຂໍໄປນອນ ນັ້ນລະ ເພິ່ນລະບໍ່ໃຫ້ໂຊກ ໃຫ້ກໍໃຫ້ຢູ່ສອງໂຕ 10 ບາດ ຊິພໍຄ່າລົດ ສະຫວັດດີຄ່ະ ນະ ມື້ນີ້ເຮົາມາວັດມາວາ ມາສວດມົນ ພອນພາລວຍຄ່ະ ພອນ ຊິໄດ້ພະໂສດຖານເງິນລ້ານໃດ ພະພຸດທະຮູບກໍຈອງໄປແລ້ວ ຍັງເຫຼືອແຕ່ບໍ່ກີ່ອົງເນາະ ຕອນນີ້ເນາະ ມີຍາດໂຍມເຂົາເຈົ້າຈອງອົງລະ ເປັນເຈົ້າພາບສ້າງສາລາເຊິ່ງອາຈານ 30,000 ບາດ ຕັ້ງລ້ຽງໆເລີຍ. ແລ້ວກໍມື້ນີ້ກໍບໍລິສັດມັງກອນ ໂອ້ ດຽວຊິເພີ່ມຊື່ໃຫ້ເດີ ໃຫ້ແມ່ອອກຄຳພວງ ບໍລິສັດມັງກອນບໍ ແກ້ວ ບໍລິສັດແກ້ວມັງກອນ ຕ້ອງເພີ່ມທ້າຍຄຳໜຶ່ງ ແກ້ວມັງກອນໂຊກມີໄຊ. ໂອ້ ຕັ້ງມາຈັກປີແລ້ວນະ? ຕ້ອງຊື່ວ່າບໍລິສັດແກ້ວມັງກອນທອງໄດ໋. ມັນຈັ່ງເຮັງໄດ໋ ຊື່ເປັນສິລິມົງຄົນ. ບໍລິສັດແກ້ວມັງກອນທອງ ເປັນເຈົ້າພາບພະພຸດທະຮູບໜຶ່ງອົງ. ເຈົ້າພາບພະພຸດທະຮູບໜຶ່ງອົງ. ຜ້າປ່າອີກໄດ໋. ໂອ້ ຮອບທີ່ແລ້ວນີ້ ຜ້າປ່າ ນີ້ໆໆ ໃສ່ລະ ພະພຸດທະຮູບອີກ ອັນນີ້ພະອາຈານສັ່ງມາ 10 ອົງອີກນີ້ ອັນໃຫຍ່ເດ້ ອັນໃຫຍ່ ເພາະວ່າອັນໃຫຍ່ນີ້ຈະເປັນເຈົ້າພາບສ້າງສາລາຊ່ວຍພະອາຈານ 50,000 50,000 ອົງໃຫຍ່ໆເດ້ ນີ້ໆ ຢູ່ອົງທີສອງ ອັນນີ້ອົງນ້ອຍ ອົງທຳມະດາ ສັ່ງມາອີກ 10 ອົງ. ແລ້ວມື້ອື່ນຊິໃຫ້ຊົມບາລະມີ. ໂອ້ ເວົ້າບໍ່ໄດ້. ໂອ້ ກຳລັງຊິເວົ້າ ສັນຍານຈົນຕັດໝົດ. ມັນສັກສິດຫຼືເນັດມັນຊ້າເລີຍ? ເນັດມາແລ້ວເດ້. ມື້ອື່ນນີ້ກະຊິໄດ້ໄຂເອົາພະພຸດທະຮູບທອງຄຳຢູ່ຕູ້ເຊັບ ລົງມາໃຫ້ພໍ່ອອກແມ່ອອກຊົມບາລະມີໄດ້. ຢ້ານແລ້ວ ມີກະຢ້ານ ບໍ່ມີກະຢາກໄດ້ ນີ້ແຫຼະກິເລດຄົນ. ຊິໄດ້ໃຫ້ອ້າຍນ້ອງທະຫານຕຳຫຼວດເຮົາອ້ອມຂ້າງອ້ອມແອງ. ບາງຄົນ ອາຈານ ຊິໄປຢ້ານເຂົາລັກອຸ້ມວ່າ ຈ້າງໄປອຸ້ມຮ້ອນມາຫານສອງນະ ຜ.ອ. ໂອ້ ລອງເບິ່ງແມ້ ມື້ອື່ນນີ້ນະ ຫາກວ່າ ຜ.ອ. ມີໂຊກນະ ຜ.ອ. ຊິຮັບເປັນເຈົ້າພາບເຮັດສາລາໃຫ້ຕົກແຕ່ງໃຫ້ງາມ. ຢາກມີໂຊກຢູ່ຫວາ? ໂອ້ຍ ເນາະ ໂອ້ ຢ່າເຮັດໄດ໋ ພໍ່ຈຳເພັດ. ຂ້ອຍໄດ້ພະພຸດທະຮູບອົງນີ້ກໍຍ້ອນວ່າອັນເຂົາວ່າ ເອົາແມ່ ທາງອາຈານຍົກຂຶ້ນເດ້ ຊິໃຫ້ ເຮັດໄປເຮັດມາເປັນຈັ່ງໃດ? ວ້າວ ຂ້ອຍກໍບໍ່ກ້າເດ້. ສົມມຸດວ່າຖ້າວ່າເອົາແມ່ ຖ້າຍົກຂຶ້ນແລ້ວເອົາໃຫ້ເດ້ ກໍຍົກຂຶ້ນໄປເຮັດຈັ່ງໃດ? ເປັນຂອງໝູ່ຊື່ໆ. ມາແມ່ ອ້າຍບຸນຊູຮອດໃສແລ້ວ ລົງທາງຮອດໃສແລ້ວ ນະ. ນີ້ແຫຼະ ໂອ້ ແຂນຂອງພໍ່ອອກສັງເພັດນີ້ ພາຕົວໃຫ້ກັນເສຍຄວາຍຊື່ ໄປລ້ຽງຄວາຍຢູ່ນາແລ້ວ ເອົາແມ່ ຫາກວ່າເຈົ້າໄປຈັບຄວາຍຂ້ອຍໄດ້ນີ້ ຂ້ອຍຊິໃຫ້ຄວາຍ ຄວາຍກັບເກືອຊີ້ເນາະ. ມັນກໍກິນເນາະ ອັນນີ້ກໍຄືກັນແຫຼະ ບາງຄົນບາລະມີໃຜບາລະມີມັນໄດ໋. ນະ ຄົນເຮົານີ້ນະ ບາລະມີໃຜບາລະມີມັນ. ເອ ແມ່ຕູ້ ແມ່ຕູ້ເຮົາກັບແລ້ວບໍ່? ແມ່ຕູ້ບໍ່ຄຳ ແມ່ຕູ້ບໍ່ຄຳກັບແລ້ວບໍ່? ກັບແລ້ວບໍ່? ເພິ່ນນະ ເມື່ອກີ້ນີ້ບອກວ່າ ໂອ້ ຊິຢູ່ສວດມົນນຳພະອາຈານລິດກ່ອນ. ອໍ ແມ່ຕູ້ບົວຄຳຖວາຍປັດໄຈ 300,000 ພຸ້ນໃດ໋. ໂອ້ ນີ້ແຫຼະ ຄົນດວງເຮງນະ ແມ່ອອກ ຄົນດວງເຮງ ຄົນດວງປັງ ເປັນເຈົ້າພາບ. ໂອ້ຍ ຄົນດວງເຮງ ເຫັນອາຈານລິດສ້າງວັດສ້າງວາຫຼາຍ ຂໍຖວາຍປັດໄຈ 300,000. ເມື່ອກ່ອນກໍມາຖວາຍ 500,000 ມື້ນີ້ກໍຂໍວາລະນາຖວາຍອີກ 300,000 ເນາະ. ພະອາຈານ ໂອ້ ບໍ່ມີຫຍັງທີ່ຈະຕອບແທນ ກໍເລີຍມີຫຼຽນທອງຄຳຫຼຽນໜຶ່ງ. ແນ່ນອນວ່າ ຄົນຢູ່ພີ້ສັ່ງກົດຣີໂມດ ສັ່ງກົດຣີໂມດຢູ່ພຸ້ນ ໂທລະສັບເພິ່ນໝູນໄປໝູນມາ ຈັບໄດ້. ຖ້າອາຍຸລາວແກ່ ລາວແກ່ສາລາມາບັດເດີ ລາວວ່າ ໂອ້ ເອົາໄປໃສ່ບໍ່ໄດ້. ຄົນດວງເຮງຖວາຍ 300,000 ນະຄະ ພີ່ນ້ອງເດີ ຖວາຍ 300,000. ເອົາ ຄິວຕໍ່ໄປໃຫ້ເປັນ FC ແຟນຊ່ອງໄດ້ຖວາຍເປັນ 300,000 400,000 ຄືເພິ່ນເດີ ພີ່ນ້ອງເດີ ສາທຸ. ເຈົ້າຄິດເບິ່ງແມ້ 300,000 ນີ້ ຂາຍມັນຕົ້ນຈັກເປົາຈັ່ງໄດ້? ຂາຍຢາງຈັກກິໂລຈັ່ງໄດ້? ເອ ຢູ່ຂອນແກ່ນເຮົາເຮັດຢາງຢູ່ບໍ່? ເຮັດສວນຢາງຢູ່ບໍ່? ທຳສວນຢາງໄໝ? ຢາງພາລາ ທຳອະໄລອະ? ຢູ່ເສີຍໆ. ກົດທີ່ເລີຍບໍ່? ແອມຢາກໃຫ້ມັນຈ່າຍ. ເທົ່າໃດ? ມັນຕ້ອງມີສວນຢອກສວນຢາງ ສວນໝອກສວນມັນ. ບໍ່ 600 ກວ່າບາດ. ມື້ນີ້ ຫຼັງຈາກທີ່ສວດມົນເສັດຮຽບຮ້ອຍ ຄູບາອາຈານແລ້ວ ກໍຊິໄດ້ພາໄປທຳຄວາມສະອາດສະອ້ານບ່ອນຟ້ອນເຮົາມື້ອື່ນນີ້ໄດ໋. ຟ້ອນ ມື້ອື່ນນີ້ໝໍລຳຊິງ.